플레이 뷰 방해 아따비네 꽝 아빠와래 오케이 ไปเลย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 ไป
po. Ah, baba mo, Lulu. Kung diyan eh, nagsikira. Ah! Solero, solero, solero. Bo, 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 sila na siya, di ba? Tilay na, tilay na. Tilay na, tilay Saya ini sudah bahasam tu. Nau cerai awal dah hilang kopi apa tu? Mau mana ni? Ada memang tiba-tiba cawe tu. Pakai cawe ni, cawe. Oh, cawe. Cawe. Kena kena mai cawe. Cawe nama cawe. Puna, no? Puna. Alai tu. Mau mana di sana lain lah tu. Hai, kakak, okey mah, okey mah, siapa? Siapa, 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 siapa? Watch out! Kenapa jemput, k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 enapa jemput? Siapa, siapa, siapa? Free, free. Siapa nak free? Oh no, oh no, oh no. No, no. Watch out! No, no, no. Wow, nice. Don't want to go on the home. Pick on the yard, pick on the yard. Oh, no, you are child, I believe. Oh, no, you are child, I believe. Hey, who got my child? Who got my child? I say that. I say that. มิ้งก็เปลี่ยนคนเปลี่ยนเกมมาแล้วโอ้ฮะเขาปล้องของลักกุ้งนี่เลยกว่าอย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 ่ากูขอเลยดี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 ด
ไปพังไงก้าเล่นอยู่กี่บาทล่ะฮะไม่รู้พังไงเหรอพังไงเราพี่นี่บังคับอยู่อ่ะบังคับขายอยู่บลาเราโอ้เว้ยมาดิได้ได้ได้อ่าโอเคป่ะไอ้ของพังกันซะมาได้ใจเลยป่ะล่ะไปอ่ะได้ใจได้ใจปีนี้นี่ซวยซะได้ใจเลยปีนี้ซวยได้ซวยกว่าพี่น้องของซวยเลยได้เอาเนาะก่อนเลยลาอีกอ่ะได้ตั้งวัดพี่เดี๋ยวกูได้เนี่ยเอาตรีอ่ะตั้งวัดอ่ะอ๋อดีตีว่ะพี่ไอ้ก่อนตั้งวัดก่อนเข้าวัดอ่ะเอาชิปปอกคันโลกอ่ะนี่ๆๆเอาไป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 เอาอ่าเอ้ยขอโทษทีมาตรงนี้เนี่ยสุโอ้ลูกเลยอะไรกว่าตะกอตะกอไว้สิบ่าตะกอไว้สิบ่าสีเสื้อจะโดนมาตะกอดาวีดาวีดาวีอ้าจะรอเปียวเลยมึงไงนะบ่าวไอ้กอไว้เจ็บบ้างไปแกไปเจอ
ရှိမှလည်းကျွန်တော်တို့ဆိုင်ကြီးအားစီတာငါးစီတာဖမ်းငါးစီတာဖမ်းငါးစီတာဒါလာတဲ့တော့ဗလာတဲ့တော့ဗလာတဲ့တော့ဒါလာတဲ့ပြန်မခေါ်ပြန်မခေါ်ဟိုပြန်ခေါ်နေရသွားဖို့မလွယ်ဘူးနော်ဟုတ်ကဲ့တော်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 ခေါ်လိုက်ခေါ်လိုက်အော်ခေါ်ရခေါ်ရပြခွေခဲလေခဲလေခဲလို့ရတယ်ကုဒကခဲလို့ရတယ်ဟုတ်ကဲ့ရတယ်ကုဒကနာကားနဲ့သွားလိုက်ဟုတ်တယ်ဟုတ်ကဲ့ပါတော်တော်လည်းပြန်ခဲပါဒီဒီဒီအိမ်နဲ့ဒီအိမ်မှာအောင်ရှိတယ်ခဲပါခဲပါခဲပါတောင်းတောင်းတော့လည်းအောင်အောင်မအောင်ပါမင်္ဂလာပါမင်းစောနိုင်မင်္ဂလာပါဗျာကားနဲ့ပြေးလိုက်ကားနဲ့ပြေးမကားနဲ့ပြေးထောက်ထားတဲ့နေဘယ်ဘယ်ကျွန်တော်ထောက်ထားရအောင်ခုနဘလေးပြဖန်ခဲ့ငါတဲ့ပြီလေကွာငါပါသွားတယ်โอเคတော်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 ဖန်ခဲ့ဖန်ခဲ့ရခပါလားခပါလားပါခပါလာရခပါလာရစောင်းမိုင်းရပါခပါခစကိစောင်းမိုင်းရရပါခကန် I'm recalling a teammate ရေကောရေကောရောငါဆင်းလို့မရတော့တော်ပြီခပါခပါ Thanks ရောကပါခပါခပါခရစကိတဘောကတော့လုံးဝခပါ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 ဘလဲစောင်းမိုင်းရရ I'm recalling a teammate ပါခကြိုက်သွားပြီကွာပါခကိုကြိုက်သွားပြီthanks ကားနဲ့မပါသွားတာငါလူကနေ message ပြန်တော့လိုက်ရတော့ message ထဲဟိုငါ message တော့ငါ message တော့ငါတော့အေးပါနေနားနေဘယ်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 မင်းတော့တော့တိတ်ပါရှိတယ်ဟာငါလောက်ခွက်ခေါဘူးပါဘတ်တိုက်ရောက်ပြီဟာဒီချောင်းချောင်းရယ်ဒုံနှဝင်မကောင်ပြန်အာတီဒီကြီးတယ်ပါခဲ့ပါခဲ့ကားလုံးဝသမန်းကောင်းပါလားငါလို့ကိုမပါဝါလားယောရပြန်တော့အံကုန်းလုံးတိဘိုက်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 တော်တော်ကောင်းမဲကျန်လားမရှိအောင်ဆာမိုက်တည်းအားလို့ပါခဲ့တော့ကောင်းကားလည်းကျွန်တော်ခေါ်ပါခေါ်ချိုးလားချောက်ကလေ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 းလုံးဝပါငါလို့ဘုရားကိုင်းကောင်းကောင်းလေးနဲ့ပါဝါကောင်းလူကြီးဟိုင်လိုက်တယ်ကွာဟိုင်လိုက်တယ်ကွာကားတင်ပြရကွာဖန်ခဲ့ငါ့ကိုကားတင်ပြရနော်ဖန်ခဲ့မင်းကားတင်ဆရာလေးရေမစေးပြီလားဟာလာပြရရရချောရှက်ကောင်ရထားအေးအေးအိုကေငါခုနကောင်ကွာဆရာအာချလိုက်ချလိုက်ချမရလာဘူးတော့မရလာပြန်ချတယ်ပြန်ချအေးပြန်ချရင်ကောင်းတယ်ရောဘာပြူကြမလို့မင်းကတ်လိုက်မင်းကတ်လိုက်မင်းကတ်မရဘူးဆရာလေးကကွဲနေပြီဆရာလေးကသာသူဈေးချောင်းနေပြီဒီချိန်ဆိုဟာဟာဈေးချောင်းလာတော့โอ้มายก็ไปจนโชมาเว้ยไปจนไหนไปอยู่นะดีเลยป่าวโชว์โชว์อะไรมั้ยอะไรไปผิวนี่ผิวนี่จิผิวนี่จิผิวเสียดิเสียไอ้มาရှိတယ်ลาบองพังแกတို့มาการุเปียขอรู้ไม่ได้หรอเนาะอ่ะลาบองอ๋อกองเลยไปหน้ามาอ๋อไม่รู้หรอดีมาดีมาอ๋อပေါ့ခေါ်တယ်ကွာပြန်ခေါ်တာပြန်ခေါ်တာနာနာနာကဲဘုံဆောင်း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 ကဲလာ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 ဟာငါအဲ့နောက်ဆောင်းဒီတော့ထွက်လာမှာပြငါ့ကိုကဲလာဒီလေးနိုင်းပိုင်းနိုင်းပိုင်းဒါလေးမာရဟုတ်ပြီးသွားအော်မင်းแม่นี่คู้ซ่าไล่ดิแม่นี่อ่ะคู้ซ่าไล่เลยกว่าคว้าပြီးတော့ဘာကအပြင်းကျင်အပြင်းကျင်ကိုပို့ပုံမှာရဲ့အောင်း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  enemies ahead ရဲ့အော်အော်ဟာလာပြင်းနော်ဟိုတော့ဟိုတော့ကူပါ No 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 nice ဘာလို့တန်းနေဘာလို့တန်းနေဒီနေမှာနိုင်းနော်Enemies ahead. ยอดไอ้กองนี่ก็ขึ้นไปแล้วเตียวจี้โอ้เตียวจี้โอ้กองนี่ไปขึ้นไปอ่ะเตียวจี้โอ้เอ้าไอ้กองเตียวจี้กองเตียวจี้เนี่ยนอกแต่อัวดกองขึ้นได้อ่ะนอกกองไปนะมาไอ้ตัวพวกกองขึ้นนอกอันตัวพวกเนี่ยกองอาชีพได้นี่ดิไนท์ไม่ยอมไม่รู้ไม่รู้10กองတော့ยาเลยแช่แน่ออมล่ะเราจะแช่ชิมั้ยเนาะ10กองတော့ยาเลยแบล็คก็เลย8กองเลยเปล่าตัวเลยเนาะยาแล้วยาแล้วเหรอเอ้ยยาตัวเราไม่ยาแล้วตัวโหลูตัวอย่าเน้อด่าว่ะฉันก็ฮีกองမရဆိုမရဘူးဒီဘွဲကြတော့ပြတ်မခေါ်တာပြတ်မခေါ်တာအေးပြတ်မခေါ်